အထဲဝင်မယ်ဆိုရင်တော့ ဆုတောင်းစာတို့ဘာတို့ရေးပြီး အုတ်တံတိုင်းကြားထဲ သွားညှပ်ပြီး ပြန်လာ။ ညှပ်ဖို့ရေးထားတယ် သွားညှပ်မှာ။ ရေးပြီးပြီ။ အမျိုးသမီးက ဒီဘက်မှာ၊ အမျိုးသမီးက ဒီဘက်ပေါက်က၊ အမျိုးသား ဟိုဘက်ပေါက်က။ ဒီကို ပြန်လာပါ။ 10 မိနစ်၊ 10 မိနစ်၊ 10 မိနစ် ဒီကို ပြန်လာပါ။ 10 မိနစ်။ Video ရိုက်နေ။ Nyi hk'e ngaˬ hui Yeˍruˆsaˍlehnˍ venˇ awˬ na paˉ hpawˇ lo cawˬ ve uˉ kuˆ hk'aw k'oˆ ve awˬ paˇ awˬ chehˇ cawˬ ve Jawˇmawˇ Yeˍsuˆ Hkriꞈ ve tuˍ hpfuh lo ngaˬ hui ca nyi la ve yoˬ. Chi htaꞈ pa taw ngaˬ hui ca nyi peuˬ teˇ yanˇ htaˇ, choˬ kaˬ lo ve chaw geh teˇ geh pawehˇ dawˬ teˇ geh caˇ tuˬ te leh, awˬ hk'aˇ gu taˍ peuˬ ve yoˬ. မိသားစုရရုံမှာ ပြောနေ ပြောရ ပြောနေ ပြောနေ ပြော Yeˍruˆsaˍlehnˍ venˇ awˬ baˬ hpawˇ cawˬ ve uˉ kuˆ k'oˆ ve, Yeˍsuˆ hk'aˬ suh peuˬ hk'awꞈ nawˉ yawˇ ve awˬ to htaꞈ Yoˇsehꞈ ve hko haˉ k'oˍ awˬ hk'aw lo tuˍ taˍ ve htaꞈ ngaˬ hui g'a mawˬ ve yoˬ. Yaꞈ nyi Yeˍsuˆ ve tuˍ taˉ peuˬ ve awˬ ti htaꞈ ngaˬ hui ca nyi la ve yoˬ. Chi ve lehˬ Yeˍsuˆ tuˍ taˉ ve awˬ ti tehꞈ chi hk'e g'a shiˍ ve yoˬ. စကြဝဠာတစ်ခုလုံးနှင့် လူသားများကို ဖန်ဆင်းတော်မူပြီး အသက်ရှင်တော်မူခွင့် ပေးသနားတော်မူသော ထာဝရဘုရားသခင်၊ ပျော်ရွှင်သော ညနေချိန်ခါ၌ ကျွန်တော်တို့ မြန်မာနိုင်ငံက ရောက်ရှိလာသော တိုင်းရင်းသား မျိုးစုံ ညီအစ်ကိုမောင်နှမများ၊ သခင်ခရစ်တော်ဘုရား ကျွန်တော်တို့လူသားများ သေခြင်းကို သွားရမယ့်ကိုယ်စား သူကိုယ်တိုင် သေခြင်းကို သုံးရက် နေရာယူလိုက်သော သင်္ချိုင်းဂူကို ကျွန်တော်တို့ သွားကြည့်ပြီး ကျွန်တော်တို့ ပျော်ရွှင်ဝမ်းမြောက်စွာ ခရစ်တော်ဘုရားရှင်ပြန် ထမြောက်သွားတာကို ကျွန်တော်တို့ သိရတဲ့အတွက်ကြောင့် ဘုရားရှင်ဂုဏ်တော်ကို ချီးမွမ်းပါတယ်။